ສະບາຍດີພີ່ນ້ອງ ສະບາຍດີເດີຈ້າ ສະບາຍດີເບິດທຸກຄົນຈ້າ. ມາພົບມາພໍ້ກັບແມ່ນ້ອງບົວອີກແລ້ວຈ້າ. ບໍ່ໄດ້ໄປໃສຈ້າ ຝົນຕົກດີຄັກ ຕົກທັງວັນທັງຄືນ ຕົກຮອດແຕ່ຢຸດນີ້ພີ່ນ້ອງເອີຍ. ໄປຫາເຫັດຫາຫອນກໍບໍ່ໄດ້ໄປ ໄປມັນກໍບໍ່ອອກ ມັນບໍ່ໄດ້ ກໍເລີຍຢຸດສາກ່ອນມື້ໜຶ່ງ ຢຸດສາກ່ອນ. ມື້ນີ້ຢຸດ ມື້ອື່ນອາດຊິໄປເລາະອີກ. ຝົນກໍຕົກຄັກຕົກແນ່ເນາະພີ່ນ້ອງເອີຍ ເຮັດຫຍັງກໍຍາກ ໄປໃສກໍຍາກ ຢາກຫວ່ານເຂົ້າຫວ່ານນ້ຳກໍບໍ່ໄດ້ຫວ່ານ. ໂອ້ຍ ຝົນບາດໄດ້ມາແລ້ວກໍມາຄັກ ມາບໍ່ຢຸດ. ບໍ່ໄດ້ໄປໃສກໍຊິມາເອົາຫຍ້າອອກໃຫ້ຜັກນີ້ຈ້າພີ່ນ້ອງ ເອົາຫຍ້າອອກໃຫ້ຜັກກ່ອນ. ຊ່ວງທີ່ບໍ່ໄດ້ໄປໃສ ຝົນຕົກດິນຊຸ່ມດີ ແລ້ວເພິ່ນກໍຂຶ້ນດີຂະໜາດ. ຫຍ້າງາມກວ່າຜັກແລ້ວ. ຝົນຕົກດີ ແຕ່ວ່າແມ່ນເຫັດຫອນຊິອອກບໍ່ແມ່ນເດ້ພີ່ນ້ອງເອີຍ ມັນຕົກດີຄັກໂພດ ເຫັດກໍບໍ່ອອກ. ໄປເລາະກໍເມື່ອຍເລາະແລ້ວເນາະພີ່ນ້ອງ. ມື້ນີ້ຂໍຢູ່ຮ້ານ. ມີໄມ້ອີກບໍ່ເຮີ້ຍ? ມີໄມ້ອີກບໍ່? ມາເຮັດຂ້າງໝາກຖົ່ວພູໃຫ້ແດ່ນີ້ ມັນລາມເຄືອໄປເບິດເລີຍ. ເອົາໂຕມັນນັ້ນພຸ້ນເດ້ ມັນໂນ້ມລົງທາງສວນເຂົາພຸ້ນ ເອົາປາຍມັນນະ ມັນລາມເຄືອໄປແລ້ວ ປູກໝາກຖົ່ວພູໄວ້ ປູກອັນມະລະຂີ້ນົກໄວ້ຈ້ະ. ມັນເລີ່ມອອກເຄືອແລ້ວ ມັນເຮັດຂ້າງໃຫ້ມັນ ເຮັດຫຼັກໃຫ້ມັນຂຶ້ນ. ຢູ່ບ້ານທຳສວນກ່ອນພີ່ນ້ອງ ເພື່ອເຫັດອອກ ຊິໄດ້ໄປເລາະກັນຍາວໆເນາະພີ່ນ້ອງ. ເຫັດອອກກໍຊິໄດ້ໄປເລາະກັນຍາວໆ ເຮັດພວກນີ້ໃຫ້ມັນແລ້ວ. ງາມກວ່າຮອດຜັກພຸ້ນໃດ໋ນີ້ນະ. ຖ້າໃຫ້ຝົນຢຸດຢາກຫວ່ານເຂົ້າ ມັນກໍຊິເປັນຕາໄດ້ຫວ່ານຢູ່ບໍ່ພີ່ນ້ອງ? ຊິບໍ່ໄດ້ດຳເອົາຊະບໍ່? ຝົນດີປານນີ້ ຊິບໍ່ໄດ້ຕົກກ້າດຳນາຊະບໍ່ນໍ? ພຸ້ນເດ້ ໂຕມັນເດ້ໄປທາງອັນສວນເຂົານະ ຕັດມາເປັນຫຼັກເປັນຫຼັກມາໂລດ ມາເຮັດຂ້າງໃຫ້ມັນຂຶ້ນ. ຫຍ້າຂຶ້ນງາມ ເພິ່ນຫຼາຍ ເພິ່ນກໍຢາກເປື່ອຍເດ້ພີ່ນ້ອງເອີຍ. ຝົນມາແລ້ວກະຕ້ອງເອົາອອກໃຫ້ເພິ່ນກ່ອນ. ສຽງລົດໄຖນາຂ້າງໆ ເຂົາເຈົ້າຕົກກ້າບໍ່ຈັກ ລໍຫວ່ານແລ້ວບໍ່ໄດ້ຫວ່ານ ຕົກກ້າບໍ່ຈັກ ເຂົາເຈົ້າກໍໄດ້. ມື້ຄືນກໍຕົກທັງຄືນ ຕື່ນເຊົ້າມານ້ຳຕໍ່ອີກ. ມັນກໍຢຸດນີ້ພີ່ນ້ອງ ຝົນນັ້ນນະ ຢຸດແລ້ວກໍແດດອອກໂລດນີ້. ນີ້ເອົາອັນນີ້ ເອົາໄມ້ນີ້ມາເຮັດອັນນີ້ໃຫ້ແມ່ນີ້ ເຮັດຂ້າງໝາກຖົ່ວພູນັ້ນເດ້ນະ ເຫັນບໍ່? ມັນເປັນເຄືອລາມມາເຍາະມາແຍະໄປແລ້ວນະ. ຕ້ອງເຮັດ ມັນເຮັດຂ້າງໃຫ້ມັນຂຶ້ນ ມັນຈັ່ງຊິບໍ່ເປື່ອຍ ໜ້າຝົນແນວນີ້. ໂອ້ ຫຼາຍຄັກພີ່ນ້ອງເອີຍ ຫຼາຍຄັກ. ມື້ນີ້ຂໍຢຸດການເລາະປ່າ ມື້ອື່ນຈັ່ງຊິເລາະ. ຂໍໃຫ້ມີເດີ ມື້ອື່ນໄປເລາະເນາະພີ່ນ້ອງ. ເຮັດໃຫ້ແຕ່ປາບົວຫຼາບຫຼາຍ. ເຮັດເປັນສອງຫຼັກເອົາ ເຮັດເປັນສອງຫຼັກເອົາລູກ. ແນ່ໆ ອັນເຮັດເຫຼັ້ນນັ້ນເດ້ນະ ທາງຕາຍອີ່ຫຼີເດ້ນະ. ໃຫ້ນ້ອງບອຍມາເຮັດຊ່ອຍພີ່ນ້ອງ. ມື້ນີ້ບໍ່ໄປໃສລະ ຊິພາລູກຈັດສວນໃຫ້ມັນແລ້ວໆ. ຈັກໜ້ອຍເຫັດອອກ ຊິຫ່ວງໄປຫາເຫັດ ສວນມັນຊິຮົກ ຫຍ້າຊິງຳເບິດພີ່ນ້ອງ. ແຕ່ນີ້ມັນກະຮົກພໍແຮງແລ້ວນີ້. ບໍ່ໄດ້ໄປເລາະປ່າ ບໍ່ໄດ້ໄປຫາເຫັດ ກໍມາໃຫ້ກຳລັງໃຈປ້າບົວແດ່ເດີພີ່ນ້ອງ. ມາ າເບິ່ງມາຊົມໃຫ້ກຳລັງໃຈປ້າບົວແດ່ເດີ ສະບາຍດີປ້າລຸງ. ລາຄະວັນນີ້ຈະໄປແລ້ວ ບໍ່ຮູ້ ມັນລາວຊິຕົກກ້າບໍ່ອັນນັ້ນນະ ໂຍ ໂຍ ຖ້າຝົນບໍ່ມາ ຖ້າຝົນຢຸດບໍ່ຢຸດຈັກເທື່ອ ໃຜກໍໄດ້ ຕົກກ້າຝົນຢຸດອີກແລ້ວ ເອົ້າ ຄືກັນແລ້ວ ມານຳໆ ແນວນີ້ເນາະພີ່ນ້ອງ ມາຢູ່ບໍ່ຢຸດບໍ່ຢ່ອນ ນາບໍ່ແຫ້ງ ຫວ່ານບໍ່ໄດ້ໄດ໋ ນາຫວ່ານ ມັນກໍຊິໄດ້ຕົກກ້າດຳນາແລ້ວ ຟັງເບິ່ງນີ້ແຫຼະ ເຮັດໃຫ້ມັນປີກວ້າງໆ ເຮັດ ແລ້ວກໍຝັງຫຼັກອັນມົງອັນເຫງົາມັນນະ ສອງຫຼັກໃຫ້ມັນຂຶ້ນນະເດ້ ຝັງແຕ່ເຫງົາມັນນະ ເຮັດສີ່ແຈ ໂພດ ກຳກັບເຂົາອີກ ສອງພໍ່ລູກເຮັດໃຫ້. ຄັນຊິພາພີ່ພານ້ອງໄປເລາະປ່າກໍໄປຊື່ໆ ພີ່ນ້ອງເອີຍ ໄປແລ້ວເລາະແລ້ວ ໄປຊື່ໆ ໄປບໍ່ມີອີ່ຫຍັງ ພີ່ນ້ອງກໍຊິເບື່ອຊະແຫຼະເນາະ ຖ້າໃຫ້ເພິ່ນອອກອີ່ຫຼີລະ ຊິພາເລາະຍາວໆໂລດພີ່ນ້ອງເອີຍ. ເຫັດເຜາະກະແຖວບ້ານປ້າບົວມັນກໍອອກແຕ່ຊ່ຳນັ້ນນະ ມັນເດີ່ນເຫັດເຜາະມັນກໍບໍ່ຫຼາຍ ບໍ່ຄືທາງອັນອື່ນເພິ່ນ. ໂອ້ຍ ຢ່າເດັດຂາດ ຢ່າເອົາໄປໃສ່ຕົ້ນໝາກຍົມເດັດຂາດ. ໂອ້ຍ ຊິເລີ່ມຕົ້ນໝ່ອງໃດກ່ອນ? ຝົນມາປຸບພົກປັບໂລດເດ້. ຕອນນັ້ນໜ້າແລ້ງກໍຫົດນ້ຳຈັ່ງໃດກໍແຫ້ງຫ່ຽວ ບັດໜ້າຝົນມາແລ້ວກໍຫຶມໄດ້ດິນແຖວບ້ານປ້າບົວນີ້. ປູກອີ່ຫຍັງໃສ່ກະເປື່ອຍຕາຍເບິດ. ອຳນ້ອຍເບິ່ງເດີ ງົວເຂົາເລາະໜ້າຮ້ານນະ ລະວັງມັນແວ່ເຂົ້າມາເດີລູກ. ໃຫ້ນ້ອງບິກຂາຍຂອງຖ້າ. ມາພີ່ນ້ອງມາ ເອົາໃຫ້ເສັດ ເອົາໃຫ້ເສັດ ເອົາໃຫ້ແລ້ວມື້ນີ້. ຮົກຄັກ ຈົນບໍ່ເຫັນຮອດອັນເຄື່ອງປູກ. ກົກໄປຫັ້ນ. ຫຍ້າອັນນີ້ກະແຜ່ດີຂະໜາດ ເປັນເຄືອຍວງໃຫຍ່ໄປ. ຝົນຕົກຮອດແຕ່ຢຸດ ວ່າແມ່ນຊິເຢັນ ບໍ່ແມ່ນເດ້ພີ່ນ້ອງເອີຍ ຮ້ອນບັກຢ່າງຄັກ. ແຕ່ປ້າບົວບໍ່ມັກໃສ່ໝວກໃສ່ງອກ ພີ່ນ້ອງ ເຮັດວຽກນະ ປ້າບົວມຸດມັດ. ເຮັດຫຍັງຄືກັນ ປ້າບົວບໍ່ຄ່ອຍມັກໃສ່ໝວກໃສ່ຫຍັງ. ໃສ່ປິດໜ້າປິດຕາ ແລ້ວຫັນແຕ່ຜືດ ຄືວ່າຄວາມບໍ່ມັກ. ຮະ ມາອີກແລ້ວ. ມາອີກແລ້ວ ມາອີກແລ້ວ ຝົນນັ້ນພີ່ນ້ອງເອີຍ ແລ່ມາອີກລະ ແລ່ປື້ໆມາອີກແລ້ວ. ມັນມາຕົກເອົາແຕ່ເຂດເຮົານີ້ບໍ? ບ້ານພໍ່ນ້ອງບົວເພິ່ນວ່າບໍ່ມີຝົນ ພາຍຸເຂົ້າເຂດນີ້ເນາະພີ່ນ້ອງ ພາຍຸເຂົ້າເຂດນີ້ ໂອ້ຍ ຜັກເສີມບໍ່ນີ້ ຫຼຸດອອກນຳ ຝັງໄວ້ຕໍ່ ກົບດິນໄວ້ຕໍ່. ພີ່ນ້ອງກໍຢ່າຟ້າວເບື່ອແມ່ນ້ອງບອຍເດີຈ້າ ບໍ່ມີສາລະຫຍັງໃຫ້ເຫັນກະ ເຂົ້າມາເປັນແຮງເອິກແຮງໃຈໃຫ້ແມ່ນ້ອງບອຍແດ່ເດີຈ້າເດີ ຢ່າເພິ່ງເບື່ອກັນເດີ ຢ່າເພິ່ງໜີຈາກແມ່ນ້ອງບອຍໄປໃສເດີພີ່ນ້ອງຈ້າ. ຈັກຊິຫາສາລະອີ່ຫຍັງໃຫ້ພີ່ນ້ອງເບິ່ງເນາະ ຄັນເລາະປ່າເກັບເຫັດແນວພີ່ນ້ອງມັກ ມັນພັດບໍ່ມີໃຫ້ເຫັນໃຫ້ເກັບ. ຫາຢູ່ຫາກິນທຳມະຊາດກະມັນຍັງບໍ່ມີ ພີ່ນ້ອງເອີຍ ປ້າບົວກະຢາກໄປຢາກຫາຄືກັນນັ້ນແຫຼະ ມັນຫາກຍັງຫາບໍ່ໄດ້ ມັນຍັງບໍ່ມີ. ໜໍ່ໄມ້ໜໍ່ແມງກະຍັງອຶດ ອຶດ ໜໍ່ໄມ້ກະໄດ້ ຍັງບໍ່ໄດ້ອອກ. ເບິ່ງແຕ່ປ້າບົວຫາວານນີ້ສຸດຫ້ວຍ ໄດ້ແຕ່ພໍໄດ້ແກງໜ້ອຍໜຶ່ງ. ຜູ້ໄປກະທໍ້ ຜູ້ເບິ່ງກະເບື່ອ ມັນບໍ່ມີອີ່ຫຍັງທີ່ໃຫ້ເປັນສາລະເນາະພີ່ນ້ອງ ແນວມັນບໍ່ມີ. ເອົາອອກໃຫ້ເພິ່ນ ເພິ່ນຊິໄດ້ຫັນໃຈສະດວກ ສະດວກ ຊິໄດ້ງາມໆ. ແລ້ວລະບໍ່ເຮີ້ຍ? ທາງພຸ້ນເດ້ຊະ ນີ້ຕົວພຸ້ນລະ ຕົວນັ້ນລະແຮງກະລາມຄັກ ຕົວນັ້ນນະ ນອນເລື້ອຍໆຢູ່. ຮະ? ຫາກິນເຂົ້າຈັ່ງເຮັດ ໄປໂລດແຫຼະ. ເອົາໃຫ້ເສັດກ່ອນ ຊິແລ້ວແລ້ວນີ້ ຊິເສັດແລ້ວນີ້ພີ່ນ້ອງ ເຫຼືອດອນໜ້ອຍໜຶ່ງ ເຫຼືອດອນໜ້ອຍໜຶ່ງນີ້ ຫອມລາບປ້າບົວ. ຕ້ອງປູກໄວ້ຫຼາຍໆ ເພາະວ່າມັນໄດ້ຕັດຊຸມື້ພີ່ນ້ອງ ຕັດໃຫ້ລູກຄ້າກິນຊຸມື້ ໜ້ອຍເພິ່ນບໍ່ພໍ. ເສັດແລ້ວພີ່ນ້ອງ ເສັດແລ້ວ ໂອ້ຍ ເສັດແລ້ວ ເສັດແລ້ວ ມີແຮງແລ້ວ ມີແຮງແລ້ວ. ເສັດແລ້ວ ເສັດແລ້ວ ບັດນີ້ຍັງແນມເຫັນຢູ່ ແນມເຫັນຢູ່. ໂອ້ຍ ຄ່ອຍໂລ່ງຫູໂລ່ງຕາໜ້ອຍເນາະ. ນັ້ນ ນັ້ນ ເອົາຫຍ້າອອກໃຫ້ແລ້ວ ຄ່ອຍດູເຫັນເປັນອັນເຄື່ອງປູກຂອງຝັງແດ່ເນາະ. ຫຍ້າໂພດຫຍ້າໂພ ປູກຜັກອີ່ຕູ່ແດ່ ໄວ້ໃສ່ແກງເຫັດປວກພີ່ນ້ອງ. ນອກນັ້ນກໍມີແຕ່ຫອມລາບໄວ້ໃຫ້ລູກຄ້າກິນກັບເຝີປ້າບົວຫັ້ນແຫຼະຈ້າພີ່ນ້ອງ. ຄ່ຳບັກຖົ່ວພູກະສອງພໍ່ລູກເຮັດໃຫ້ເປັນອັນສຳເລັດ. ໂດຍພີ່ນ້ອງ ເອົາເປັນວ່າປ້າບົວກໍຊິເກັບພາບບັນຍາກາດຕອນສວຍໆໄວ້ສ່ຳນີ້ແລ້ວຈ້າພີ່ນ້ອງຈ້າ. ພົບພໍ້ປ້າບົວໃນຄລິບໜ້າເດີຈ້າເດີ. ໄປແລ້ວຈ້າ ບາຍບາຍ.